ବର୍ଷା वो मेसी ठुकी दी ତମେ ଆସି ଏଠି ବସ ଅଥଚ ମୁଁ ତମକୁ ଚାରିଆଡ଼େ କହିସାରିଲିଣି ବର୍ଷା ତମେ ପଢିଛି ତମେ କି ଅସୁବିଧା କାଇଁ ବସିଛ ଜୀବନରେ ଏମିତି ଘଟଣା ଘଟେ ବର୍ଷା ତା ବୋଲି ଆମ ପ୍ରେମ କଣ ମରିଯିବ ଚାକି କରି ଦେ କିଛି ଦେ ଚାକି ଦେ ତମେ ମତେ ଜୀବନ ସାରା ଅପେକ୍ଷା କରିବ କାହିଁକି ନା ତମ ପାଖରେ ସେ ଧୈର୍ଯ୍ୟ ନାହିଁ ତୁମେ ଭୁଲ ଭାବୁଛ ବର୍ଷା ସେ ଧୈର୍ଯ୍ୟ ମୋର ଅଛି ତମ ପାଇଁ ମୁଁ ବର୍ଷେ ନୁହଁ 2 ବର୍ଷ ନୁହଁ ଦରକାର ପଡ଼ିଲେ ସାରା ଜୀବନ ଅପେକ୍ଷା କରିପାରେ ତାପରେ ମୁଁ ମେଘକୁ କହିବି ହେ ମେଘ ତମେ ଆସ ମୋ ପ୍ରିୟାକୁ ଟିପି ଟିପି ବର୍ଷା ବିନ୍ଦୁରେ ଭିଜାଇ ଦିଅ ତାପରେ ମୁଁ ଜନକୁ କହିଲି ସେ ତମକୁ ସଜେଇ ଦବ ତାପରେ ମୁଁ ଫଗୁଣକୁ କହିଲି ହେ ଫଗୁଣ ତମେ ଆସ ମୋ ପ୍ରିୟାର ପଣତ କାହିଁକୁ ତମ ମିଠା ମିଠା ଗନ୍ଧରେ ଭିଜାଇ ଦିଅ Chop, chop!
Bakit mo sila? Bakit sa kitchen I love you, man! I love you! आकाश अरे कौन कर देखो ये राती है सोई से ही स्वप्न देखती ये दिन बड़ा भी सोई की स्वप्न देखवा आरंभ करी दे कौन ଆମେ ଦେଖିଛୁ ମୁଁ କଣ ଜାଣିପାରୁନି ତମେ ଜାଣିପାରୁନ ହେଲା ଦିନ ବड़ा ଏଇ ସ୍ୱପ୍ନ ଦେଖନ୍ତି କି ନାଇଁ ଭାଉଜ ତାଙ୍କର ଟିକେ ଆଖି ଲାଗିଥିଲା ମୁଁ ଦେଖିଛି କଣ କରିଥିଲି ଆଚ୍ଛା ତାହେଲେ ଦିନରେ ଶୋଇ ଶୋଇ ସ୍ୱପ୍ନ ଦେଖିବା ଆରମ୍ଭ କରିଦେଲଣି কোনটা মরি যাইছি মরাতি আশার মিনারটা ভাঙ্গি রুচি চুরমার হয়ে যাইছি ଆଉ ଆଜିଠାରୁ ତା ସପନ ଦେଖିବା ବନ୍ଦ ଏଇ କଣ କରିଯାଉଛ ତମେ ମୁଁ କହୁଛି ପାରତି ଯାହା ସହ ବର୍ଷା ସାତ ଜୀବନ ସାରା ଜୀବନ ତୁମର ସଂସାର କରିବା ପାଇଁ ସ୍ୱପ୍ନ ଦେଖୁଛି ସେ ଆଉ ଦୁନିଆରେ ନାହିଁ ର ମାଳତୀ ତ ଆକାଶଟା ପୂର୍ଣ୍ଣିମା ବିତରଣରେ ଶତ୍ରୁର ବମିଂରେ ସବୁଦିନ ପାଇଁ ଶହୀଦ ହୋଇଯାଏ ନାଇଲୋ ଭଉଣୀ ମିଛ ନୁହେଁ ଲୋ ଭଉଣୀ ସବୁଆଡ଼େ ସେଇ ଗୋଟାଏ କଥା ଟିଭି ଖବର କାଗଜ ସବୁ ଜାଗାରେ ସେଇ ଗୋଟାଏ ନ୍ୟୁଜ୍ ଓ ଆକାଶଟା ଏ ଭାରତ ମାତା ପାଇଁ ଶହୀଦ ହେଇଯାଇ
मोला मनुष्य पाई तू कौन तो जीवन टाकू झाली पड़ी ध्वंस करिबू ए मो सुना बोली जा आकाश टाकू बोली जा मुझे कथा दउती लोग बोली भलो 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 देखी तो पागर बड़ धूमधाम में बड़ धूमधाम वर्षा सरदार ता केने पाएगा समय ताको जमीन समिति नाचिबा को बाध्य हुए समय बहुत बड़वान वर्षा समय बहुत बड़वान बड़ भौणी आकाश में संसार करवा मु पहुंची तो आकाश में जा तोते रूपा सवारी सुना कनिया सजे तो सासू घर को पठेई देबू तू सुखरे सर संसार करी सारा भाई वाह तोमरा सिखाई दिला तू लगा के खाकला कहां का पता मैंने चलेगा मेरा तू तो भाई भाई तू तो माने ना माने ना माने ना नहीं रे कन्ना तो मारी बोली तो ए वर्षा पत्तो भारी गला तुझा रोटी बोली ये बोलसा तुम को तो भाव जो कथा रखे बोली ए वर्षा तू तो सानो कथा सानो नहीं रे तू काय मिली पानी पी लो तोते तोते बाबा को पड़ीबो नहीं तू पानी पी लो तुमको राजी होगा को पड़ेगा तारे तुम भाव जो वर्षा दादा बाबा को पड़िबो नहीं तू गाड़ी पता रखी बाकी बाली मेरे वो सुनी वर्षा तू जदी आम काहारी कथा रखिबुनी आम समस्तଙ୍କ କଥାରେ ରାଜି ହେବୁ ତୁ ତ ଭାଇର ମୋଲା ମୁହ ଦେଖିବୁ
ବଢି